ອັນນີ້ມາຮ້ານແມ່ຍິງເຂົ້າຊອຍ ແມ່ຍິງມີນ້ອງຕຸກກະຕາມາສຄອດຢູ່ໜ້າຮ້ານ. ອັນນີ້ເຈົ້າຂອງຮ້ານງາມກໍ. ເມນູເພິ່ນມີກ໋ວຍຕຽວເຂົ້າຊອຍ ແບບໝໍ້ໄຟກໍມີເນີ. ເຮົາກໍສະແກນ ສະແກນ ກົດສັ່ງອາຫານໄດ້ເລີຍ. ມາແລ້ວ ມາແລ້ວ ເມນູລວກຈິ້ມເນື້ອ ກັບນ້ຳຈິ້ມສຸດເດັດ. ທີ່ຂາດບໍ່ໄດ້ກໍຄືເຂົ້າຊອຍ. ອັນນີ້ເຂົ້າຊອຍເນື້ອລວມ ເຂົ້າຊອຍເອັນແກ້ວເນື້ອຕຸນ ແລະມີກອບໆກັບເຄື່ອງຄຽງແຖມມາໂຕຍ. ພໍເອັນແກ້ວເນື້ອນີ້ກະ ໂອ້ ຕົບໄປເຫັນລະ. ກັບອັນນີ້ກ໋ວຍຕຽວເນື້ອ ດູໜ້າກິນຂະໜາດ. ໄສ້ນີ້ແຫຼະພໍດີຄຳ. ກ່ອນອື່ນເຮົາກໍຕ້ອງກິນຊີ້ນກ່ອນ. ລືມໃສ່ເສັ້ນກອບ ເພີ່ມຄວາມອະລ່ອຍອີກນິດໜຶ່ງ. ກິນບໍ່ໄດ້ກໍອະລ່ອຍນະ ລອງຊິມດູຊິ. ກິນກ໋ວຍຕຽວກ່ອນ ເລີ່ມຈາກລູກຊິ້ນ ແລ້ວກໍຕາມດ້ວຍເນື້ອຕຸນເມາະໆ ຫຼັງຈາກນັ້ນກໍກິນເສັ້ນຕາມ. ໂອ້ຕະ ເສັ້ນຂາວນີ້ມັນສຸດຍອດເລີຍ. ທີ່ຂາດບໍ່ໄດ້ຄືເນື້ອລວກຈິ້ມ ເອົາໄປຈິ້ມກັບນ້ຳຈິ້ມສູດເດັດຂອງທາງຮ້ານ ແລ້ວກໍເອົາເຂົ້າປາກເລີຍ. ມັນອູມາມິຈິງໆ. ໄຫນລອງລາກຈິ້ມໜ່ອຍເນາະ ລົດຊາດເຂົ້າຊອຍມັນຈະເປັນຈັ່ງໃດ? ຈະຕິດຫວານນິດໆ ແລ້ວກໍຫອມເຄື່ອງເທດໜ່ອຍໆ ຖືວ່າກົມກ່ອມ. ນີ້ ອັນນີ້ທີເດັດ ເອັນແກ້ວເນື້ອຕຸນຈິ້ມນ້ຳຈິ້ມນະ ເໝາະຂະໜາດ ເຖິງຂັ້ນລະລາຍໃນປາກເລີຍທີດຽວ. ເດັດຈິງໆ. ກິນໄປກິນມາໝົດລຶໝົດລຶງພໍຮະ ພໍບໍ່ເຫຼືອ. ໄວ້ປະກັນໃໝ່ເນີ ຮ້ານຕໍ່ໄປ. ບາຍບາຍ. ຝາກກົດຕິດຕາມກັນດ້ວຍເນີ.